100 ଟଙ୍କା, ଏଇଟା ଟିଉ ଟାୟାର ପକା। ଢୁକାଇ କରି ଡାବୁ ନାଇଁ ଦେଲେ କଣ୍ଟେ କରବି କେ? ଯା, ଯା, ଯା। ଏ, କେନ୍ତା କରବୁ ନେ? ମୁଇଁ ମୁଡ଼ିଆ ମାରବାଟା ମାଜୁ। ଏ ଦେ, ଶୁନ କାଏ। ଗୋରୁ ନି ବୋଲେ, କାଲି କେନେ ମାଜୁ? ଡଙ୍ଗାଇ ମନ ନାଇଁ ବୋଲେ ତ। ରଙ୍ଗ ବୋଲେ ବକୁଆ। ଏ ଦେ ମାତ, ଆମେ ରାନ୍ଧି କରି ଆଗେ ଖାଇବୁ, ପଛେ ତମକେ ଦେବୁ। ହାଲେ ଏ ଦେ, ଗୋଟେ କାମ କରୁ। ଯେନ୍ତି ହେଲେ ପନେ ନେଉ ନା, ନେ। ବାଇରେ ପିଲା ନାଇଁ। ଆଲେ ମା ଉରୁ ଦୁଆର ପାର ବାରେ। ରାନ୍ଧବୁ ବାଢ଼ବୁ ସବୁ କରବୁ, ରାନ୍ଧବୁ ବାଢ଼ବୁ ସବୁ କରବୁ। ଭାତ ଖାଇବୁ ଭାତରେ, ତୋକେ ମାରବି ଝଡ଼ା ଲାଗ। ନାଏ, ଅପରା ବଲ ମାଟ। ଏ, ସରିଗଲା, ଡିକ ଡାକ ବୁକ ବାକ ପକନା ଗୋଟି ଅଦରଲା ମାରେ ବାବୁ। ଏ, ମାର ନାଇଁ ବେ। ନା ଏବେ ଏମନ ସଙ୍ଗେ। ଯା, ଚାଲା ଯା। ଏ ନାନୀ, କାଟା ଚାଲା ଆନ ବଲଲା ନିକା? କାଇଟା ଚାଲା ଆନ ବଲଲା ନିକା? ଚାଲା ଆନ ବଲଲା ନି, ପାଲାଉଚୁ। ଏ ବାଟଲେ, ଏ ବାଟଲେ, ଏ ବାଟଲେ, ଏ ବାଟଲେ ଚୁ। ଏ ବାଟଲେ ପାଲାଉଚୁ। ଏ ରାଣ୍ଡି। କେନ୍ତା ହେଇ ବୁଝଛ ନା, ଏ ଉପର ଆଖି? ମୁଇଁ ଆଇନା ଉପର ଆଖି। ମୁଇଁ ଆଇ ବେ। ଶଳା, ତୋର ଆଖି ଫୁଟିଗଲା କି ବେ? ଶଳା, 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 ଶଳା। ତୋର ଆଖି ଫୁଟିଗଲା ଅଛି। ମକେ ଢୁକାଇବାର କି ବେ? ନାଇଁ, ମକେ କେନ୍ତା ଢୁକାଇବାର ହେଲା? ଇହାଦେ ନା, ଉପର ଆଖି। ଏଇ, ଶୁଣ। ତୁଇ ଉପର ଆଖି ନୁହେଁ। ଦେଖଲେ ଲୋକକେ ଢୁକାଇବିସ୍ କି ରେ? ଏନା ଉପର ଆଖି କରଲିସ୍ ମକେ ଡେସ୍। ଡେସ୍ କରବାଟା କରଲିସ୍ ମକେ 200 ଟଙ୍କା ଦେସ୍। ତୋକେ ଦେ ଭାଇ। ଦେ ଭାଇ। ଦେ ରେଲି ତ କଣ ଲୋକ ଧରଲା? ଦେବେ? ଢୁକାଇ କିରି ଡାବୁ ନା କି? 200 ଟଙ୍କା ନାଇଁ ଦେଲେ ଡାବୁ ଆତା ନାଇଁ କରବି କେସ୍। ମୋର ଆଇଲା ରେ। ଏ, ତୁ କେନ୍ତା ଆଇବା ନାଇଁ? ପଇସା ନିଏ ନା ମାପୁରୁ। ହଠାତ୍ ଗଲା। ତୁ ଚାଲାନ ବୋଲେ କାର୍ଡ ଚାଲାନ କୁନ୍ଦାଇ। ଓ ଚାଲାଇ ତ ଆନଲି। ତୁଇ ମକେ ଢୁକାଇବାର ହେଲା କି? ଏ ତ ନାଇଁ ଭାଇ ନା। ତୋର ପଇସା ପଛେ ବନ୍ଦ ଦେବି ନା, ପଇସା ନିଏ ଆଇନା। କେନ୍ତା ନା ଉପର ଆଖି କରଲିସ୍ ମକେ ଡେସ୍। କେନ୍ତା ନା ଉପର ଆଖି କରଲିସ୍ ମକେ ଡେସ୍। ଡେସ୍ କରବାଟା କରଲିସ୍ ମକେ। ଏବେ ମକେ 200 ଟଙ୍କା ଦେସ୍, ଦେସ୍, ଏବେ ଦେ। ଏବେ ଦେ। ଏବେ ଦେବେ? ନିଏ ଆଇନା। ନାଇଁ, ଇ ଡାବୁ କାଜେ ଅଧିକ କଙ୍ଗାଲିଟା। ପଇସା କା ତୁଇ ଅଧିକ କଙ୍ଗାଲି ହେଇକି ନା? ଏ ଦେ ଶୁଣ, ଏ ପରୁ ଦେଇଲି 200 ଟଙ୍କା, ଏଇଟା ଟିଉ ଟାୟାର ପକା। ହଁ, ପରୁ ଦେଇଲି 200 ଟଙ୍କା, ଆଉ ଡାବୁକେ ଟାୟାର ପକା। ମକାଇ ପଇସା ମାଗି ଦିଆସ। ଡେସ୍ କରଲା ପଇସା। ପରୁ ଦିଲି କାଇ ନା? ଆଟା ସରଲା ବି ନା ବାବୁ। ଏ 200 ଟଙ୍କା କେତେ ଦିନ ରହୁ ଏବେ? ପରୁ ଦେଇଲି 200 ଟଙ୍କା, ଏଇଟା ଟିଉ ଟାୟାର ପକା। ବୁରୁ ଦେଇଲି 200 ଟଙ୍କା, ହାଇ ଟାକାଟି ଉଠାଇ ରେ ପକା। ଠୁକାଇ କରି ଡାବୁ ନାଇଁ ଦେଲେ କତେ କରବି କେସ୍। ଯା, ଯା, ଯା। ସଡ଼ା। ଏ ମକେ ପରୁ ଦେଇଲା 200 ଟଙ୍କା। ଏ କେନ୍ତା ରା ଉପର ଆଖି କରଲିସ୍ ମକେ ଡେସ୍। କେନ୍ତା ରା ଉପର ଆଖି କରଲିସ୍ ମକେ ଡେସ୍। କେନ୍ତା ରା ଉପର ଆଖି କରଲିସ୍ ମକେ ଡେସ୍।